ယနေ့သာသနာ့နေ့2550ပြည့်ခုနှစ်ကောသကတ္တရေ1368ခုနှစ်နရောလဇန်၄ရက်နေ့ခရတ္တရေ2600ခုနှစ်နိုဝင်ဘာလ23ရက်နေ့ရန်ကုန်မြို့ဗဟန်းမြို့နယ်ဂျာတော်ရလန်မင်္ဂလာစေဓမ္မဗိမာန်တော်ကြီးအတွင်း၌ဤရန်ကုန်မြို့မြို့နယ်အသီးသီးရပ်ွက်အသီးသီးကျောင်းတိုက်အသီးသီးတို့၌သတင်းသုံးစံပြောင်းမှုလျော်တော်မူကြလျက်ပရိယပတိပတ်သာသနာတာဝန်ပြာတို့ကိုကျိုးသားမယုတ်ပွားများအာထုတ်တော်မူကြသည်သံဃာတော်အရှင်သူမြတ်တို့၏ဘုံရိပ်ကံရိပ်မေတ္တာရိပ်ဩဝါဒရိပ်တို့ကိုခံယူပြီးရန်ကုန်ရှင်မြို့တော်ကြီး၏မြို့မင်းမြို့ပယမေယပနာယကလူချင်းမင်းများမင်္ဂလာစေဓမ္မဗိမာန်တော်ကြီး၌သာသနာပြုစောင့်ရှောက်လျက်ရှိကြသေးကုန်သောကောဘကလူချင်းမဲအပေါင်းတို့အားဥဋ္ဌိတာပန်းစင်လျက်စွန္ဒကစွမ်းမအလုဒကအလုံးမဓမ္မဒါနကုသိုလ်ရှင်အတိတိတို့၏သစ္စယာနုကဟကိုခံယူကသစ္စာဓမ္မတပင်ဖြစ်မြော်၏အမှုဆောင်ကောမဒီလူချင်းမင်းများနှင့်ဝေယဝစ္စာလူငယ်မောင်မယ်အပေါင်းတို့၏လောအာဒါနကိုခံယူလျက်စီရင်ခြင်းပပြုလုပ်အပ်သောမောဘဝိပသနာသစ္စာဓမ္မတပင်စေညအထူးတရားပွဲကြီး၏ရှိရမြောက်သနည်းဤရှိရမြောက်သနည်းဖို့တွင်ဓမ္မသဘင်အကြောင်းပြုပြီးတော့ဘုရားမရှိတဲ့သံဃာတော်အရှင်မြတ်တို့ဤသံဃာဂုံကိုအာယုံပြုပြီးတော့အာယုံစွမ်းအဟာရများဖြင့်တရားပြတ်ဉာဏ်ရှင်လန်းကလာရောက်ဆက်သလူတန်းကြတဲ့တရားကျလင်ပါရမီရှင်ကုသိုလ်ရှင်ကြီးများကတော့ရန်ကုန်မြို့တကုံမြို့နဲ့ပန်ထွာလန်အမှတ်46ဒေါ်အေးမူနဲ့သာသမိညာမလူဒန်းစကပူဇော်ချခြင်းဖြစ်ပါတယ်ဒီပန်နေသာအာရဘုရောပြည့်ရန်ကုန်မြို့ဗဟန်းမြို့နဲ့ပလဲကွန်တုတိုက်ဤအခန်းနဲ့ကိုထပ်နဘမိဘများဥဒိဋ္ဌပန်းစင်ကျေစုစတ်တော်အပြင်ဥသမတော်မြတ်ဝါထုသမေရေချေယံမိသားစုများမှလူဒန်းသက်ကပူဇော်ကြခြင်းဖြစ်ပါလေ၎င်းမိသားစုတို့သည်နေသံဘောဇနအဟာရတို့အပြင်မှမုံရမြို့ဓမ္မရံတိမုတ်ဘုရေတံကျောင်းတက်အတွင်တိဆောက်လျက်ရှိသောသစ္စာဉာဏ်ရောင်ဓမ္မဗိမာန်တော်ကြီးဖြစ်မြောက်ရေးအတွက်မတိအလူတော်ငွေကျပ်၅သိန်းတို့ကိုလည်းပဲသရာပြုပွင့်ဉာဏ်ရှိပြီလို့လူတန်းသက်ကပူဇော်သမှုပြုကြပါတယ်ထို့ပြင်မှရန်ကုန်မြို့ကဘာအေးဖျားလံပလဲကွန်တော်ပလဲကွန်တုလေးလွာတတ်၏အမှတ်6မှဥသုမြင့်ဒေါ်မြင့်မြင့်မေတ္တာစုမြတ်မှမောဂမြို့ဓမ္မရံတိမောဂရတ္တကျောင်းတက်အပင်တည်ဆောင်နေသောစွမ်းသာကျောင်းဆောင်တော်ကြီးဖြစ်မြောက်၏အတွင်မတိအလူတော်ငွေချက်တသိန်းလို့ကိုလည်းပဲသရာပြုဝိညာဉ်ရှိပြီလို့လူတန်းသက်ကပူဇော်သမုတ်ပြုကြပါတယ်ယနေ့ညဓမ္မဒါနအနေအပြင်ဆက်လက်ပြီးလူတန်းကြတဲ့တရားကျင့်လင်ပါရမီရှင်ကုသိုလ်ရှင်ကြီးများကတော့နှစ်ပတ်သောမိဘများအားဥဒိဋ္ဌပန်းစဉ်ကျေးဇူးဆက်တော်အပြင်
ရန်ကုန်မြို့မှာဥက္ကမောင်ချိုးဒေါ်အောင်မလူမိသားစုဥအားပေါက်ဒေါ်အားလေးမိသားစုဥက္ကမောင်မြင့်ဒေါ်ဖြူသားဝေဖြူသူမိသားစုတပန်မောင်ရွာမျိုးဥဝင်နိုင်ဒေါ်ဝေအောင်မြန်မာအောင်ဗီလာမြင့်ရောင်းဝယ်ရင်မိသားစုမောကောမြတ်ဇေအောင်ရနေဖခင်ကြီးဥစ္စံပမိခင်ကြီးဒေါ်ရှမ်းသမီးမတ်ခင်လလရှမ်းမိသားစုများမှဓမ္မဒါနဆက်လက်ပြုလုပ်လူဒန်းဆက်ကပူဇော်ကြခြင်းဖြစ်ပါれ၎င်းလူရှင်ကြီးများနဲ့တကောဝါယဝေယန္တိအတိတိမှတရားနာတရားတိုင်ကြွရလန်ကြပေကုန်သောအမေယပညီကုံမောင်နှမဆွေတော်မျိုးတော်ယောဂိတုဒ္ဓသင်အားလုံးတို့အားဘောဓိမြာကျေသုဆတ်ဟောကြားရမည်တရားကတော့နိဒာနဝကသံယုတ်ပါဠိတော်ပဋိသသမုပ္ပါဒခန်းနဲ့သစ္စာသံယုတ်ပါဠိတော်ခန္ဓာဝကသံယုတ်ပါဠိတော်နဲ့ဓမ္မအသင်္ကနိပါဠိတော်ဝိသုဒ္ဓိမေအတ္တကရနဲ့မဟာအဋ္ဌကမဟာတိပ္ပဒံပါဠိတော်တို့ကိုအခြေခံ၍ဟောကြားအပ်သောပြုံးပင်နယ်လဤလောကခန္ဓာဉာဏ်ရောက်ပရိစ္ဆသမုပ္ပါတရားတော်ဣတနံတရားတော်ဤအမတ်ရှိကိုမဟာကြတဲ့နိမနာကြားကြသည်မည်တရားပိုင်ရှင်ဖြစ်တော်မူသောသဗ္ဗေညုများစွာဘုရားရှင်ကိုရောမြတ်ကြီးဤဂုဏ်တော်ကိုအာရုံပြုပြီးတော့နမောတတ္တသုံးချက်ဖြင့်ဉာဏ်ညာဖြာပြကရောလိုက်ကြပါအောင်စုနမောတတ္တသတ္တဝါတောနမောတတ္တဗုဒ္ဓဝါဒောအရဟတောသမ္မာသမ္ဗုဒ္ဓတာနမောတတ္တဗုဒ္ဓဝါဒောအရဟတောသမ္မာသမ္ဗုဒ္ဓတာအလုံးပဲလက်အုပ်ခြေကလေးတွေချထားမြတ်တော်ဣရိယာပုတ်ပြေစိတ်ချမ်းသာကလေးထိုင်ပြီးဟောကြားလက်တံတော်တရားဓမ္မများကိုအာယုံတစ်ပါးစိတ်မသွာဘဲဆက်လက်နာယူမှတ်သားနိုင်ကြပါပြီ။နေ့စဉ်နဲ့အမြ9ရက်9ညတိုင်းတိုင်းရှင်းပိုင်းဆိုရိုးလေးတွေကိုတန်ပြာညီညီရပ်ပါပူဇော်ခဲ့ကြတာဖြစ်တဲ့အတွက်ပရိသတ်သမုပ္ပါရဲ့ဆိုရိုးအပိုင်းကိုတော့ဇဝိုင်းဒေသနာနဲ့တကွာညှိနှိုင်းပြီးတော့ဆိုတတ်ပြီးတချို့အလွတ်တောင်ရလောက်ပြီလို့ဘုန်းကြီးတို့ယုံကြည်ပါတယ်ဒါကြောင့်ဒီကနေ့ဆိုရိုးမဆိုခိုင်းတော့ပဲနဲ့တရားသားရဲ့အနှစ်အဓိပ္ပာယ်တွေကိုပဲဆက်လက်ပြီးတော့ကျေးဇူးဆက်လိုက်မယ်လို့မှတ်ရမယ်နော်။ဘုန်းကြီးတို့မင်းကပဋိစ္စသမုပ္ပါသင်္ဍန်ပိုင်းမှာဝတ်သုံးဝတ်နဲ့ပတ်သက်ပြီးတော့ဝတ်သုံးဝတ်နဲ့တန္တရာလေပုံမဟုတ်လားဟုတ်ကဲ့လား။ဟုတ်ကဲ့။အဲ့ဒါဝတ်သုံးဝတ်ပြီးတဲ့အခါကျတော့အဲ့ဒါမှကျွင်းကြံရတဲ့သက္ကလုံအပိုင်းလေးတွေဖြစ်တဲ့ကံမဘဝနဲ့ဥပပတ္တိဘဝဇာတိအစားရှိတဲ့အပိုင်လေးတွေကိုဒီကနေ့ဘုန်းကြီးတို့ရှင်းပြပေးသွားမယ်။အဲ့တော့ဝတ်သုံးဝပြီးတဲ့အခါကျတော့လင်္ကာထဲမှာဘာသုံးဖြာတယ်လဲ။ကာလသုံးဖြာ။ဘာသုံးဖြာတယ်လဲ။ကိုယ်ဆိုပြစမ်းမှာကာလသုံးဖြာဆိုသည်မှာယကုသင်္ဆေမဇ္ဈိမာကာလ။နောင်ပြလတ္တအနာဂတ်ကာလ။ကာလဘယ်နှပါပါလဲ။အဲ့ဒီမှာကာလကာလကန္တာလို့ဒါအရတ္တမှာလည်းပဲသုံးလုံးနေတဲ့သက္ကလုံရှိတယ်။
Hare Paraisa Dhamma Dhamma Dhetana Malaya Kala Dhamma Lupiya Kala Dhishan Hotha. Hare Kala Sura Bhabhyo Dhalle. Di Kala Yat Dhabhataya Anna Adhikve. Pai Nai Nai Tipo Mlula Lula. Come. Tapi Kala Sura Bhabhyo Dhalle Lupi. Kala Tati Vekhati Tikkala. ဘာဖြစ်တတ်တဝါတို့ရဲ့ခန္ဓာကိုဘယ်ခတိဝါမျိုးတတ်ဤတိတတ္တမထိုးချောင်းကာလောကာလမိဤတတ္တဝါရဲ့ခန္ဓာကိုဘဝမျိုးတတ်သောချောင်းကာလလို့ခေါ်ပါတယ်ဘတ္တဝါရဲ့ခန္ဓာကိုဝါမျိုးတတ်သောချောင်းဘာလို့ခေါ်လဲကောင်းပြီအခုတရားတော်တရားနာနေတာခန္ဓာဘယ်နှပါးနဲ့ ခန္ဓာအစသာတိကခန္ဓာအစမိခင်ဝါကြတဲ့ပဋိသန္တိကိနဲ့အချိန်ကစပြီးတော့တငွေ့တငွေ့တွေ့ရွေ့နဲ့ရောက်ကြတော့ဘုန်းကြီးတို့ကိုလာလုံးမြောက်ဆဲလာရောက်လို့မွေးဖွားအချိန်အတိရင့်တန်လာတယ်ဆိုတာတခြားလားသရလာရေအဲ့တော့ရင့်ရော်လာတဲ့အချိန်မှာနူးညံ့နေတဲ့အသားရေလေးတွေ ပြန်ရှာလို့ရတယ်လားဆိုလိုတာကတော့အသားတို့အသားတိအစိမ့်ကိုရောက်သွားတဲ့အချိန်မှာကလလရေကြီးကလေးကိုရှာလို့ရတယ်လားဒီတဲ့တဲ့စင်တော့ပြောငါးနှစ်သားအရွယ်ရောက်တဲ့အချိန်မှာတစ်နှစ်သားအရွယ်ကမီတာရေကလေးမီတာထွေးကလေးကိုပြန်လဲလိုချင်တန်းတားလို့ရတယ်လားမရဘူးဒါဖြင့်နူးညံ့နေတဲ့အသားရေတွေကို ကုန်ခန်းကုန်ခန်းကုန်ခန်းသွားဘသူကများစားဝါပလိုက်တာလဲလို့မင်းရဲ့ကာလာဘသူကစားဝါပလိုက်တာလဲဒါဖြင့်နေတိုင်းနေတိုင်းရောပြီလို့ဘုန်းကြီးတို့မှာတငွေ့တငွေ့တွေ့ရွေ့နဲ့ပြိုးလာတာလားအိုးလာတာလားအိုးလာတော့ပြိုးတဲ့ရုပ်ရည်ကလေးတွေညာရှိသေးလားရှိပါဘူးဘသူလက်ချက်မိသွားတာလဲဒါဖြင့်နေစိနဲ့အမြဘသူရဲ့အစာအောက်ကိုခံနေရတာ ဟဲ့ဘယ်သူလဲကာလရဲ့အစာအောက်ခံရတာခန္ဓာဒါကြောင့်ခန္ဓာရှိတော့မဟုတ်ခြင်းလဲမနာခြင်းလဲမသိခြင်းလဲဟိုသိချရတယ်ဆိုတာလဲဘယ်သူရဲ့လက်ချက်ဒါဖြင့်ကာလလက်ထက်ကရောက်သွားမယ်ဆိုရင်ရှင်ဖြင့်ဥခြင်းဆိုနာခြင်းဆိုသိခြင်းဆိုသူကလည်းမအုံအောင်စားဝါမှာပဲမရင့်ရင့်အောင်စားဝါမှာပဲ မတည်တည်အောင်စားဝါမှာပဲဟုတ်လားဘေကာလလက်သေးပဲရောက်ရောက်ဒီကာလရဲ့စားပဝါပသိပြီတော့မှာသိခြင်းဆိုနဲ့သိခဲ့ရတဲ့ဘဝပေါင်းနေရလားအဲ့လိုဘယ်ဘဝရရကာလရဲ့စားပဝါပသိမှာပါလားလို့မသိထားတဲ့အခါကျတော့ဟိုကာလဟိုဘုံဟိုဘဝဖြစ်ချင်တာလို့ဒီကာလဒီဘုံဒီဘဝဖြစ်ချင်တာလို့ဘေကာလကျရင်ဘာဖြစ်တော့မှာလို့ สันติสาติอาภิยอกิโตบุญจิโตหาเลยเหม่อเล่นเสร็จขึ้นเลยที่อลุลุกูก็ก็เหม่อเล่นเสร็จน่ะอลุลุนี่ล่ะวินะก็กาละก็ซาเยวาเยอะอย่างดีเนี่ยมาตัปปะกาละ2မျိုးกาละมัน2မျိုးแลเอริกาละ2မျိုးก็บาแล้วหลุมีติตมุติกาละติก็บาละเยติก็ตมุติกาละเนกปรมัตถกาละ နေကဘာလဲကာလဘယ်မျိုးပါလဲနမဘုန်းကြီးစတင်ပြီးတော့ကာလအတိတ်ဘယ်ကိုပြောခဲ့တဲ့သကလုံးကိုသိချင်မှသာပဲပါတတဝါတို့ကိုမအုံအောင်မနာနာအောင်မသိသိအောင်စာဝါဒတ်တော့ကြောင့်ဘာလို့ခေါ်တာလဲကာလလို့ခေါ်ပါတယ်ဒါမှတ်ထားတယ် ဘာတော်ရရဲ့ခန္ဓာကိုယ်မအောင်အောင်မနာနာအောင်မသိသိအောင်စာဝါဒတ်တော့ကြောင့်ဘာလို့ခေါ်လဲဘုန်းကြီးကတရားကိုရှင်းမတွန်းနိုင်လို့လားမမေ့သေးတယ်လို့လားခန္ဓာပေါ်ဘာရောက်စေတင်တာလဲဒါမှခန္ဓာညာရောက်သွားမှသာလေတဏှာရာတဏှာရဲ့တန်တဲ့အချိန်သာကုန်သွားပြီမဲ့အနှစ်ကျန်အောင်လို့ကျေးဇူးဆက်တယ်လို့မှတ်ရမယ်နော်ခန္ဓာကြီးကတော့ကာလရဲ့စားပဝါပမသိဘူးလားသိနေလား တရားနာပါးစားနဲ့စရင်အခု
တရားနာစားနဲ့အခုနဲ့ဘယ်ဟာသေးပဲနေခဲ့ပြီလဲဘသူရဲ့သာဘဝဘသင်ဆရာအရာတည်းမှာအိုလိုက်နာလိုက်သေလိုက်ပြီးမြင်မှုတယ်မလားတခါပြန်ကြည့်အရာတည်းမှာစက္ကန့်မှမိနစ်မိနစ်မှနာရီနာရီမှရက်ရက်မှလလမှရာသီရာသီမှနှစ်ဟုတ်လားတနေ့ပြီးတနေ့တရပြီးတရတလားပြီးတလားပြောင်းလဲပြောင်းလဲပြောင်းလဲပြီးသွားလိုက်တော့လေအဲ့ဒီကုံဆုံးသွားတဲ့ရက်လနဲ့နိုင်စက္ကမိနစ်အရာအားလုံးကိုပြန်လိုချင်တယ်ပြန်တန်းတာချင်တယ်ဆိုတာရရလားဟဲ့ဘသူရဲ့လက်ချက်မိတာအဲ့လိုစက္ကမိနစ်နိုင်ရက်လနဲ့ရာဒီဥဒုနဲ့တကွာစာဝတ်တော်ကာလဟူတော့သမုတိကာလတဲ့ဘာကာလလဲမှတ်ထားနော်စက္ကမနာယီနာယီမမင်းမင်းမစက္ကမမင်းမင်းမနာယီသတိအပြည့်ရာတိတွေအလီလီကြောင်းတယ်လာတာဘသူရဲ့လက်ချက်လဲကာလရဲ့လက်ချက်ဘယ်ကာလရဲ့လက်ချက်လဲသမုဒိကာလကအချိန်အခါအပြည့်သတ်မှတ်ထားသောကာလအချိန်အခါအပြည့်သတ်မှတ်ထားသောကာလကလည်းတိတက်ခိုင်ရတယ်လို့ရှိရလားနှွေမောစာနှွေရတရားလည်းသတ်မှတ်တဲ့နှွေရတယ်မဟုတ်လေຫນွေບີ້ຫຍັງວ່າລະເມົາຫັ້ນລະເມົາບີ້ຫຍັງສາສ້າງບີ້ຫຍັງຫນွေຫນွေບີ້ຫຍັງຢາດີ3ດີແຫຼະແຫຼະໄປတော့ມາອະໄຊນີ້ກົ່ງສົ່ງກົ່ງສົ່ງກະຫນွေກົ່ງວ່າດີເມົາຍောက်ຢ່າງເມົາກົ່ງວ່າດີສ້າງຍောက်ຢ່າງສ້າງກົ່ງວ່າດີຫໍຫນွေຍောက်ຢ່າງຫັ້ນລະອັນລະຫນွေເມົາສ້າງຢາດີອະລີລີປ້ອງແຫຼະດີລະແລ້ວແບບບະດຸຍແຫຼະເຈັດຕ້ອງກະແປຕັ້ງມັດຖ້າແດ່ນາຍີສັກກະມິນແຫຼະຢາດີອຸດຸດີກະກໍໄຂແຍແດ່ຕະບໍລະမໄຂແຍແດ່ຕະບໍລະບຸດຸເລັດແຈ່ມິດິນໂນດາບາກາລະແຫຼະທະມຸດິກາລະຕະຄະປະມັດຕະກາລະສອນປ່ຽນຊິໄດ້ຂານາກູແດ່ມາເບເດມາດີແດ່ປໍລະປໍລະປູດາປໍປໍອີດາປໍປໍຫຼົກດາປໍປໍໃຫງນາປໍປໍຕ້ອງນາຕິນາປໍປໍເບເດມາດີແດ່ປໍປໍໄຂແດ່ແຍແດ່ປີແດ່ຕັດແດ່ຍັງຍາຊິແຫຼະယောက်ျားအထုပ်ပြောသူဘုရားရှင်ကိုတော်မြတ်ကြီးကသံဘေသင်္ခါရအနိစ္စယရာပညာယသတ္တိအထနိဗ္ဗိတ္တိဒုက္ခေအသမေဂောဝိသုတိယလို့ဘုရားကဟောထားတယ်အဲ့ဒါသံဘေသင်္ခါရအနိစ္စရောက်ပြီးတော့အခုမရှုမဆိုင်ပဲတရားနာနေလားရှုဆိုင်ရင်းနဲ့တရားနာနေလားဒါဖြင့်ရှုဆိုင်တယ်ဆိုတဲ့သဘောကလူသေးကရှုတာလားလူရှင်ကရှုတာလားသေးတဲ့မသားတွေရှူတယ်ဆိုင်တယ်လို့များကြားဘူးကလားဒါဖြင့်အဲ့တော့ရှူတဲ့နေရာမှာလည်းပဲဘသူကြောင့်ရှူတာလဲဆိုတဲ့အရင်းမြစ်လိုက်ဖို့မလိုဘူးလားအဲ့တော့ဘုရားကဗာပြတယ်လဲစိတ်ဒေနာနိယတိလောဘစိတ်ဒေနာပရိကသတိစိတ်ဒေနာနိယတိလောဘလောဘ30တပ်ပေါင်းလောကဤ၌စိတ်ဒေနာစိတ်ပြန်သာလည်းရဲ့နိယတိဆောင်အပ်၏တဲ့လောကမှာရှိတဲ့တတ္တဝါတွေတက်ရှင်လှုပ်ရှားသွားလာနိုင်မှုအတွက်စိတ်ကဥဆောင်ထားတာတဲ့ဘုသူကဥဆောင်တာစိတ်ကဥဆောင်ထားတာစိတ်တင်နာနေရတဲ့လောကစိတ်တင်နာပရိကတ္တိဒါကဘုရားကဗာတာပြောကြတယ်မနောပုပ္ပင်္ဂမဓမ္မမနောတ္တမနောမယမနနာစေပတောက်ထေနမာတတိဝါကရောတိဝါတတောနံဒုက္ခမနေတိသက္ကဝဝဟတောပတံမနောပုပ္ပင်္ဂမဓမ္မမနောတ္ထမနောမယမနနာစေပတ္တိနမာတတိဝကရောတိဝဒါတောနံဒုက္ခမနေတိစာယဝအနုပါယမိဒါပြောပါဠိပါလေမြန်မာလိုဘာပြောတယ်လို့ပြီးတတ္တဝါရီကာယကံစံတမှုဝစီကံစံတမှုတွေဖြစ်ရတာလေစိတ်ကြောင့်တဲ့ကုသိုလ်အကုသိုလ်ပြုမိသွားတာလေဘာလို့ကြောင့်လဲကောင်းမှုမကောင်းမှုပြုမိတာလေဘာလို့ကြောင့်လဲပြုံးချင်းရဲချင်းဖြစ်ရတာလေကျန်တဲ့ဝစီကံနူးညံ့တဲ့ဝစီကံနေနဲ့အပြောဆိုချိုးအပြောဆိုမှအပြောဆိုထမ်းရတာလေဘာလို့ကြောင့်လဲဖြစ်ကြောင့်ပဲဝင်းထဲမှာကုသိုလ်စိတ်ကလေးပေါ်လာရင်အဲသူ့ရဲ့အပြောဆိုအမှုရာတွေကနူးညံ့မဲ့သိမှုမဲ့ချုပ်ပန်းမယ်အာကုသိုလ်စိတ်ဆိုတဲ့ဒေါသစိတ်ကိအောင်လာရင်သူ့ရဲ့ကာယကဝစီကံမနောကံကဘာဖြစ်လာမလဲကျန်တတ်လာမယ်ဒါဖြင့်နူးညံ့ရတယ်ကြမ်းတမ်းရတယ်ဆိုတာဘုသူကြောင့်ဖြစ်တာလေဒါကိုပါဠိတော်ကပါထောက်ခံတယ်လေဝိညာဉ်တိတွာယံစိတ်တ္တသာမေဝ
ตัวยันนมาดาวเวียนยาติกายาเวียนยาวสิเวียนยากายกรรมวสิกรรมเจ้าเนี่ยเสด็จจะมีว่าเสด็จจังการเรียนชิโกอีกายกรรมวสิกรรมลุยันเช่นนั้นจะพิจารณาแล้วเป็นเจ้าเนี่ยเลยเข้ามั้ยแต่เนี่ยชิโมเสมุปอยาเนี่ยกายกรรมนี่ปอนานาเลยเป็นเป็นเจ้าเลยเสียจังอัตตาตัวปัตตาตัวกายโยกายะติงคาริหรือปาริจักกัสุทาเลยเข้ามั้ยนะ ถ้าจำอันนั้นนะปัตตาตั้งสุดละกายะติงคาริกายะว่าได้ฟังเลยก้องนี่อันนี้กายะสุดเลยฮะนี่ชูไล่เนี่ยตัวเสียเลยเนี่ยตัวตัวนี้ยังเสียแต่เรื่องไม่เสียจังเลยตัวนี้เป็นเลยถ้าจำเสียจังเพียงก็ได้ว่าโยนันโนกุเวสีเนี่ยบังคับไปนะถ้าจำเลยชูเรื่องตัวเสียเด็ดตัวก็ตัวนี้เป็นอะไรเสียจังเนี่ย ถ้าเป็นสุเรศเสด็จตัวก็ลู่เดียร์สุดละลู่เชนเลยสุดละเหตุลู่เดียร์ดันนั่นบ่ได้ลู่เชนดันนั่นบ่ได้ละถ้าเป็นลู่เชนดันนั่นมาสุเรศเสด็จไปบ่ได้ชูมุเสด็จบ่ได้ไปดูจังเลยถ้าเป็นสุเชนเสด็จเสียจังสุเรศเสียจังเสียจังถ้าเป็นสุเรศเสด็จเสียอะไรก็ไปดูจังเลยเสียจังบ่ได้ไปดูจังเลยเอ้ยสุนิเรศมาบาสิกเลย ชุลบิดาชิดีละเหตุพระเดชพระบิดาเจ้าหน้าดำติดเจ้าหน้าดำชูนี่แหละใช่มาบาสิกเลยละเหตุชุลเลติบายาชิดีละเหตุแต่อันนี้ชูนี่แหละตบเอาเลยอารมณ์เกิดอะไรใส่จังนะใส่ยังไม่มีมุจังปอลานะใส่จังชิดต่อดาวายโยชูไลเดวายโยอยู่กันเลยใส่จังชิดามุใส่ยังไม่มีลูกปอลานะวายโยอยู่หมดจะฉลาดเป็นคาราเตียละเหตุ นั่นเป็นเน่งคาราชูนี่เรียกตัวก็เลยนะเป็นคาราเดียชูนี่เรียกตัวเลยอาบาเดียเลยเฮ้ยชูโลเลตีตัวอย่างชิดีละเฮ้ยบาเบตัวอะไรบาเบตัวอะไรบาเบตโลกยันดาเลยนั่นเนี่ยโลบาเบตโลกยันดาโลเฮ้ยมันเนี่ยเลยตัวเดียบมาชีนั่นเป็นโลกอะไรมาชูโลกยันดาชิดีละบาเบตัวอะไร ไปเรื่องเกี่ยวกับอะไรมันมีอะไรนี่ไหนสาระไหนสาระเหรอปอลาระกาติงคาระเจ้าสิบาระกาชิลาระกาเจ้าสิบาระกาชูเรตบอลีปอลาระกาอ๋อคุณเล็กกว่าเราชิลีละไม่ชิลาระกานอกจากอาซาดูเชสเกลีปอลาระกาเชลูบิการ์มิชิลาระกาติงคาระเช่ ติงการาเช่ติงการาสุรางาพิเศษจ้าอันนี้จ้าสุรางาติงการาสุรางาอันนี้จ้าสุรางาเฮ้ยชิดเยอะประมาณสี่ฮัลโหลลูกการลูกเช่นนาดีจ้าก็เช่นนั่นเองวิปัสสนาเนี่ยมันชิวลาชุดลายยอมกินเลยอธิการเนาะมีสิ่งเนี่ยไปไปนั่นนั่นยาบุเวนดูเรื่องมาเข้าใจนะพอนี้กูรู้จะอะไรเนี่ยเวลีกูเมียเลยลูกผมว่ามันเยอะ ท่านเลี้ยงกูแล้วเมียเลยลูกผมว่าวันนี้อะไรพี่เอ๊ะท่านพี่กูมีนาดีธรรมะอภิเษกกูมีนาดีวิปัสสนาอภิเษกกูมีนาดีอภิเษกกูมีนาดีปารีรอบยันทับนามุริยาธรรมนุปัติวารุปัตตะไม่เวรดีนามุริยาธรรมพี่บอกแล้วก็รุปัตตะไม่ชูเนเดตบอดเดียกันเลยอบอนายเลยสุรายุกยาหุบยา ชูเนเรตบอดเดียยุกเดียกันเลยอบอนายวิหารดีมาดานาดีอันดีกันเลยเนี่ยเดี๋ยวจะมาชูราชุมันติอ๋อลูกนี่แหละเศร้าใจเลยลูกตรีนาเรบอกว่าปอระพ่อกูชูราชุมันติลาตีละอะไรชูราชุมันติเองยกตมุริยาธรรมะเลยอภิเษกกูตีละบ่าวตีละเลยชูรุเลปีตัวย่ออันนี้ชูเรตบอดเลยชูเรียละมันไม่ชีโรมาแล้วลูกตีเอง เปียกุติดาบ่าวติดาเนี่ยอะไรก็ปาริโยกามาเดียดเลยวายะธรรมะนุปัติวารุปะดัมไม่วิหารดีพิจารณ์ดีที่อยู่เนี่ยชะนารุติเป็นอย่างนี้เนี่ยพิจารณ์ดีกุติเอาเนี่ยต้องจีบีบาใช่ไหมล่ะถ้าจังพิจารณ์ติดาดีธรรมะพิจารณ์ติมาดาเลยวิปัสสนาวิปัสสนาสิสิดีพิจารณ์ยำยงลงโง่เนี่ยเข้าไปนะ พอ
ตาธนาทุกข์ญาณในด้วยอันนี้อาชีกันตบเตยาบังสัญญาติเตทานะติกะตมะกะอุปัตตนาภาวนาสติอะติจุลุตะเตยามาสินโดเมบุทธะอิอลุรจะติสสาติญญ์ฉะยันติโดมาปวาสิเชนในด้วยอาลุงอาลุงโดอเมยะปะนิโกมังนะมะอะตุยะณะลงตาเดมาติสสาญญะอะเลญญะติเกวาติโดมาบาดาอิตาธนาอิกุมุยิสัญญา အထက်တန်းကဗုဒ္ဓဘာသာတို့ရဲ့လှုပ်ရှားမှုမျိုးနဲ့အများကောင်းကျွတ်ရည်ပိုးတဲ့အလုပ်တွေကိုတစ္ဆာညံတဲ့အခြေခံလေးလောက်တပါစေဆိုတဲ့ရည်ရွယ်ချက်နဲ့ဘုန်းကြီးတို့အခြေခံပရိသတ်သမုပ္ပါးပိုင်းကိုဘုန်းကြီးတို့အထူးဥစားပေးပြီးတော့ဒီနေ့အစမှာကျေးဇူးဆက်ပါတယ်နော်အဲ့တော့ဘုန်းကြီးအလုပ်တွေအလုပ်ပေးဝိပဿနာရှုပွားနေအသေးစိတ်နဲ့ပတ်သက်လို့ပါဠိတော်အဆက်ကတိကတန်ရုပ်တွေနဲ့
高明。哎，老婆你说，你妈妈老辈奶奶们那边，老辈会压根的，婆你说，满的嘞，血筋里面耍皮嘛，婆你说，奶奶带奶奶带嘛，满的把伊从这婆你说，新奶奶的姑奶奶，隔离的江湖比的亲力薄，他们江湖过劲的力薄，咋地咋地阿边，满的新奶奶姑奶奶，可能奶奶新奶奶。新来一撮人，隔离的照顾阿弥陀。哎呀，可能那一年新来嘛，不就没那拜我。阿六点的呀，什么为嘛困难？七点才接，阿六点的呀，那个朋友都点别话嘞。对嘛？阿罗牛鸡都牛鸡大的，阿六个看伢伢说到，第一困夜了，伢们没听过，伢老了。哪个要给你？没那困些，为嘛在那习惯的阿得瑟，在那在呀个样背影。这要奶妈妈啦，哪有奶妈妈啦，好妈妈啦，叫娘，他叫娘问过了，没得今天压到妈妈就没奥美呢，没压不，喏，现在姑姑跟你也压了，谁也压你呢？好些啦，哎，老老将军年年了，地婆你嘞没得得耶，好得嘞，我那地婆你嘞，干了嘞才要你啦。一时话给他打打板，搞点伢不能难做喂。地婆你白内白心白干啦，白腰干的白内伢白露地门地门啦。该腰给了嘞，阿弟没乌根。哎喽，腰给了嘞，阿弟没乌嘛，弟弟阿个地滚腰嘛。婆尼阿嘞，阿弟没乌嘛，婆滚腰。地心地啊，不都一样地门表露腰啦？啊，腰给了嘞，一样地心地门，婆尼嘞提包一包没。但老个呀，干嘛干嘛表露腰那么乌呀？我怎么啦？他这家里婆娘来提包一包一包嘛，要给我来拎拎嘛哩，要弄下啦。哎，大家们了，啊，这干嘛干嘛来这一把来？该搞没咋的了先，第一困下了压嘛吧，要给弄。哎着，朋友咱们那家了先了，第二我听到有哥们今天都搞不干了，今天呢，拜年你来去了，阿娘阿舅也提包了，不为阿舅需要呢，朋友搂搂大背面去了，再顾他了吧，喏。大家在阳光庙都庙大的，来看我妈吧，那么看没六百八五。呵呵，这高米大的那些，啊，屁股面哪里吧都，怎么他？啊，屁股面哪里？他们屁股哪个？天卡的，脚底巴哪个？那一次，特别天卡的，那一次，特别老总的他妈白他妈的看他的妈婆婆的，这个呢包皮蛋呢，别打嘞，那个呢包皮蛋呢，这个呢包皮蛋呢。他跟他家里人呢，放在那腰里的嘛，鸡，家来的，家人啊，吃的，家人啊，家里比较细的了，旁边哪一种，吃嘞，点嘞，咱们家人家门地龙啊，屁股地龙毛，咱们他，家来的话，哦，你西罗马拉的那个七星地来咋个，为嘛子呢，是不啦？他们在那五班在那屋的叫伢子背的了，这边啊，老老对面出来个叫背伢，把他们修干修伢，教阿舅阿刚说，他们在五班在那，谁敢在我底下上伢上伢的，阿伢子把你个那尼，要不得，伢妈在干伢妈那呢，背背背背背滚伢子呢，今天不讲把手了的，皮皮包拿来这样蛮个伢，爷爷呢，他偏抓你头，偏抓你。啊喏，七拉的呢，这家里别别别别多呀，别多呢，这家里个那个阿三叔呢，压力啦，别多呢，这家伙别如今呢，说都压满了，那个过来那个，那个阿飞，
好不啦？那是阿弟过来喏，哎呀，他爹多阿弟说了些，那他爹路些了，哎呀，他单打路压力啦，他都来些没比到爹大嘞。哎，你卡拉个巴卡拉来了没？巴拉玛塔卡拉的呀，巴卡拉来嘿。那边看那个那个皮皮卡，巴拉玛塔卡拉，是没喏？阿边啊，维欧那的那一世界里面也烂灭的，漂来漂来了嘛？没有干的了，欧有欧有干的，哪有哪有干的？没有的呢，漂来漂来漂来干的，干了啥？达摩的干了，干了蔓延，不然嘛啥干了干嘞？沙马的，达摩的干了干嘞？沙马。哎呦，阿在东岸嘞，有不着朋友，看那不着把一样的。看那阿爸一样的，看那一样的，这种啊嘞，白卡拉嘞才要给他嘞，轮来比的啊，这卡拉，啥嘛啥看一样的啦，娃嘛娃看一样的啦，咱们要给他不这个悠悠提给他啦，卡拉嘞才没提给他啦，这些的啦没来没来啦，哦，白娃白看那一样的，卡拉嘞才没，最近都呢，飞马巴拉路呀，要给他不这个提给啦。没挖看都没得了，挖看也没得了。嘿，没得了不就完了？没得完呢，有几多朋友说，大爷、大妈、媳妇儿、老公呢？啊，谁没搞木啦？搞个的啦？好，啊，谁没搞个的呢？干啦出来，谁有那么彪啦？哎呦，工农多的，谁呢？工农多的，慢点呀，不都也来吃都？干啦也来吃。哦，别不话，别看那丫丫，干啦来吃没比较嘛？这些是呢，对妈妈来了，对个有个路，阿妈在地界啦。那地方呢，老些阿的老客大家，听下啦。现在大爷他们是话用，第二老的呢，钱不够啦，够个啦。好，第二老的呢，钱够。阿钱够呢，够个啦，有个路，大爷他们是话用呢，钱够你啦，呀。嗯，看那嘞，卡拉个，巴鲁那嘞，三，卡拉个，乌鸦个，乌乌鸦个。那呀个呢？没得的奥，你把它买来，啥嘛？他们干啦出来，有几多朋友的？他吃了对面那些，他们对面也啥个不知道？看呐，对面也啥个？干啦个对面，看那个啥？干啦个，看那个，他们有几多朋友？你来对来，不就那对你呀啦？对面呢？不就那就是你你呀？哎呀，侬讲了，对面没事的听咯，对人工事的听，嗯，哎，侬讲对面对人工事的听呐，不公平啦，阿多方面偏多，阿么里边上面所有人基地呀，而且嘛，上里头买个啥地方人家就烂大的，是不是？阿多方面如果为那基地搞出了面，来那个，嘿嘿，人家有啥，人家有啥，没没，人家个就开的啥呀？把这个说，对面干嘛收入的？这老公啊的，这老弟。啊，对个，有啥玩意？啊，那么难吃穿的家来的，修来修的来嘿，搞嘛？哎着，干那也没来三百五百在哪个？没地价，没就没地价来干着，单呢，标标得米呢，标标水呢，标标牛呢，标标，他当然了，他等人家都来标，会啦，标你来是啦，顾客咋标呢？对那个看那个那个干那个八楼啊，八楼昂三码楼，没昂三码，好过瘾啦。哎呦，不要咱们干了，这边你洗白也那么低，他那就不能说了。他个不要去过方面去安路乱家，接着去没个说的呀，逼他的都不麻烦哦。不能逼他来是吧？你记得啊，出来的地缸子缸啥下皮？地缸啊啥下来干啥？对呀，看那个啊，在楼里个背你了，你楼把里面那边啊，在楼啊背你了，老干净，慢慢讲究啊，刚说都没那样了。没没那阿林也没养过嘛，阿林没养，毛背你了。阿龙，都看农历的狗是啥嘞？农历的农历狗，秃秃比较嘛，啥样的？地缸也啥的农民，地缸也啥的，都买来看大爷都去了，怎么都来玩的团队？地缸嘞啥么下样啦下样啦？地缸阿嘞啥下出啦？好比喏，啊地缸阿嘞啥下出的包边啊？有没有？阿那地缸阿啥下出来啦？对了，里面嘛个嘞呗，啊，冒你家爷呢，姐，
အမောက်မိသားရဲ့နဲ့ချက်သူကလည်းပဲသမုဒ္ဒရာဝန္ဒရာတွေလည်းပါလို့ခြေကလေးရက်ကန်ရက်ကန်နှုတ်လေးနဲ့ကောက်ကောက်ကောက်ပေါ့လေသူကလည်းအစာမရှာဘူးလားတီကောင်ကလည်းပါရှာတီကောင်ရဲ့အစာဒီပါလဲနှုံးမြေချက်ကချက်ဤအစာဒီအဓိကပါလဲချက်ကလည်းရက်ကန်ရက်ကန်နဲ့ဟမ်သူကလည်းရှေ့တုံးအစာရှာလာတီကောင်ကလည်းရှေ့တုံးအစာရှာဟာရီတီကောင်ဩငါရဲ့ရှေ့ငါ့ကိုပောက်တတ်မဲ့ငါရဲ့ပေမင်းချက်ကြီးရှိပါလားလို့ဒီတီကောင်သိသလားမသိတော့ရှေ့တုံးနှုံးမြေလေးနွတ်နွတ်နဲ့နဲ့တွေ့ရင်သူစားဟုတ်လားလိုချင်တဲ့အရာဝတ္ထုကိုရရင်ကတော်ရဲထုံးစံတိုင်းမပျော်ဘူးလားပျော်လားပျော်တယ်ဘုံဘဝမှာပျော်မွေ့တတ်သောကြောင့်တတဝါတတဝါဟုခေါ်ပါသည်မှတ်ထားရဘုံဘဝကိုပျော်မွေ့တတ်သောကြောင့်ဘာလို့ခေါ်လဲတတဝါလို့ခေါ်တယ်ယောဂီတို့ဘုန်းကြီးတို့ကိုတတဝါလို့ဘာကြောင့်ပြောတာလဲဘုံဘဝမှာပျော်မွေ့တတ်သောကြောင့်ရှင်းမလားဘုံဘဝမှာပျော်မွေ့တတ်တဲ့ယောဂီတို့ဘုန်းကြီးတို့ဟမ်စဉ်းစားတီကောင်ကလေးကနေနှုံးမြစ်တွေ့နေတွေ့တော့လဲသူမပျော်လားပျော်လားပျော်သာပျော်လားသူ့ရှိမှပါတော့တိမ်မင်းတီကောင်ရဲ့တိမ်မင်းရပြီတော့ကျက်ရှေ့တိုးလေတိမ်မုန်နီလေကျက်ကလည်းလာပြီရှေ့တိုးလေဒါကိုတီကောင်ကများကြည့်ရလားဘာလို့မသိတာတီကောင်မမမြင်လို့ကန်းနေလို့ဘုသူတော်တီကောင်ကိုလက်မရောက်သေးဘူးဩထားဘုသူတော်တီကောင်ဟုတ်လားဘေးကနေကြည့်ရော်ဒီတီကောင်မိုက်တာရှေ့သူ့တင်နေရှိတယ်သူ့ရဲ့စားမဝါပါချက်ဒီမှာရှိမှာကြည်စမ်းရှိတော့အတော်မိုက်တဲ့တီကောင်မပြောလားပြောပြောရနော်တီကောင်ကိုင်းယောဂီတို့ဘုန်းကြီးတို့နေတိုင်းနေတိုင်းသာဘုဘုဘနေဘုဓမ္မတို့မရှာလားရှာလားရှာလာပါတတောင်းရင်တော့တသိန်းလေးမြတ်လိုက်တော့မပြောဘူးလားဝိနေမှာကာလဆိုတဲ့စားတတ်ဝါတတ်တဲ့ချက်နဲ့ကြည့်တော့သေမင်းကြီးကခန္ဓာကိုယ်ထဲမှာမရှိလားရှိလားတန်းလိမ်မာလေးနဲ့တွေ့တော့လေဒီလိုနဲ့ခန္ဓာကတငွေတငွေတွေ့ရတဲ့နောက်ဆုံးလာလားရှေ့တူးလာလားရှေ့တူးလာလားကြာတားနဲ့တွေ့လဲပျော်သမီးတွေ့နေလဲပျော်ပစ္စည်းနဲ့တွေ့လဲပျော်အယောင်နဲ့ပျော်အဝယ်နဲ့ပျော်အာယုံ၅ပါးကမ္မဂုဏ်တရားနဲ့ပျော်ပျော်တာပြောတာခန္ဓာကနေ့တိုင်းဘသူရဲ့စားပဝါပတင့်တာလဲကာလဒီဥတော်ပေမင်းစားပဝါပကမတင်လားတင့်နေလားရှေ့တိုးလေးပြေဖို့ရှေ့တိုးလေးပြေဖို့တချို့ကတေဆိုတဲ့အပန်းရှားကုန်မကြဘူးချက်တိတ်တုံးလားပြောစမ်းပါလေမမသိမှကြာနော်ဘုန်းကြီးတို့မောကုတ်မှာရှိနေတယ်ဘုန်းကြီးတို့မောကုတ်ရိတ်တာတွေကစတော်ပြားကြီးဥပနိတရားအတိုင်းမနဲ့မိုးလင်းတယ်ဆိုလို့ရှိရင်နှိုးတိတ်ခွင်တန်ဝေကညာလို့ဖွင့်တာအဲ့ဒါပြည့်တဲ့အခါကျမရဏနုသတိငါသည်မောချတေရမည်အချိန်ပိုင်းသာလို့တော့သည်အတေမဥကေညာဟူအောင်တရားတော်ကိုကျောတာအာတုပ္ပါမိအရှင်ဘုရားဟောဒီလိုမစင်ကြအောင်လားအဲ့ဒီအတန်ကိုနေ့တိုင်းကြားတော့နည်းနည်းချင်းတိုင်းကပုံကိုယ်ကဘာပြတော့နေ့တိုင်းလဲငါဒီမောချတေးရမိတော့အော်နဲ့ချက်ကြီးတုံတာမနဲ့စောသူသေမသေနိုင်ကြဘူးတချို့ကတေးဆိုတဲ့အတန်ကိုကြားဖို့မကြားကြဘူးသူမကြားခြင်းကမှနေရောမသေပဲနေမှလားသေမှလားဟဲ့အဲ့တော့ဒီဒီတရားကိုမင်းတို့ရောက်ပြီးတားနဲ့တမင်းနဲ့ဆွေနဲ့မျိုးနဲ့အယောင်းနဲ့အဝယ်နဲ့အပျော်ပါမော်ကျွမ်းနေကြတာပါ။ဘာသွားသွားလဲ။ဟဲ့ယောဂီတို့ဘုရားအတိတ်ကဘာလာလာခဲ့တာလဲဟဲ့။ဟာအခုမှကိုလာတယ်လားအခုမှကိုပြီးနေ။ဘာလာလာခဲ့တာတော့
อ๋องั้นเบ้อบ่เบกันน่ะยะกาละยะตะบะวะติมาบาละโลไม่ติอองพุ่งน่ะล่ะกาอะแล้วตายตะมีสีไว้เนี่ยเฉิงกงน่ะล่ะกาติงคาล่ะตายตะมีสีไว้เนี่ยเฉิงกงน่ะล่ะกาอะเฉิงกงอ่ะบดุก็ตาวะนี่ล่ะโดกาละเบรุงอ่ะกาละโดโดเลยพี่ดออะไตปาอะแล้วกาละเล็จเสร็จพี่แล้วมาอะกุขันธ์น่ะไม่เอาละยะล่ะอะกุขันธ์น่ะก็บดุเล็จเสร็จไม่น่ะล่ะ กาลาเบกาลาโดสุบังสุบังมาแล้วเด้อเต็มมากเต็มบ้างล่ะบดุเล็จเสร็จไม่ล่ะถ้าเตกันนี้จะรู้สึกตัตตวะใดตัตตวะใดมามรณะตนะซ้องาดันเปลี่ยนเลยมรณะตนะซ้องาดันเปลี่ยนเนาะอะแล้วมรณะตนะซ้องาดันเปลี่ยนเนาะนี่ลงก็แล้วไปยกอยู่กับพ่อนี่ลูกอ่ะนี่ลงก็แล้ว ดีตาดีตมิดีซวยดีมยดีตันดีไว้ดีโอดีเอดีไตกิกะดีชวยดีงวยชื่อดาก็ขันธ์น่ะมันบ้าเนาะงาบ่เนาะดีเตียะမျိုးมันนาบุเนี่ยปกปู่မျိုးจ้ะတော့ทิศาเตียะမျိုးก็เปล่าล่ะเนาะขันธ์ญาณย่อวิปัสสนาอลกก็ไม่ลึกปู่ได้ปกปู่ญาณจ้ะတော့ขันธ์งาบ่แลไม่ดีจุ๊นน่ะบ้าแลไม่ดีผิดๆเตียะแลไม่ดีทุกข์ทิศาแลไม่ดีกูบ่มันไม่ดีเนาะตุติดาบ่าแลอยากจะไม่มา ปกโกตัตตวะกะเลลูจีอะแทไลปะฮั่นล่ะฮะเมียนมาไตยุคญี่ปุ่นอเมริกันดาเวตุติชื่อเนี่ยขันธ์5ดุขทิศาเตยผิดๆเตยเราตูไม่ติดหรอกตาเห็นไล่เลยสิแล้วตาขันธ์5ดุขทิศาตูไม่เห็นหรอกตาเว้ยตะมีเว้ยงาดูเว้ยงาดูมาเว้ยเออดีตาตะมีดีสวยดีมุดีตันดีเอาไว้เนี่ยเดี๋ยวนี้ล่ะ နေလာတဲ့အခါကျတော့လည်းရောလို့နေတဲ့ဘဝတဏ္ဍာတစ်ချက်ပြန်ကြည့်။ဒါသမီးလိမ်မာတော့ခင်မဲဆွဲလန်းတဲ့လောဘ။ဒါတွေကမကောင်းဆိုမကောင်းဖြစ်တဲ့အခါကျတော့အော်ရဲ့ဒေါသ။တရားတော့ကပြင်းများချလို့ဒီငင်းတပြင်းချတာပါတော့မောဟ။အလိုရှင်ရောရှင်လား။အဲ့တော့နေတော့ကလောဘဒေါသမောဟနဲ့နေရင်သေရင်လည်းပဲရုပ်ပြန်ကြည့်။သေကံဒီကတော့ကံမနမိတ်ကတိနမိတ်တဲ့။နမိတ်၃မျိုးထင်တယ်။သေကံနဲ့နမိတ်ဘယ်နှ
ပါလေတော့ကံကာမနမေခရိနမေဒီနေ့အကြမ်းမဟိတရားလေးနည်းနည်းနဲ့ပြတ်သွားရင်ခုနှစ်ပါဟုတ်လားနေတော့ကကိုယ်မှလည်းခန္ဓာပါဘာတော့သာသမားလည်းခန္ဓာပါဘာတော့အချိန်တိုင်းယောဂီတို့ဘုရားတို့မသိပဲနေမှာလားသိမှာလားသိမှာပေါ့ဘုသူလက်ထဲရောက်လာတော့ကာလလက်ထဲဘုသူလက်ထဲရောက်လာတော့ဘယ်ကာလတော့ယခုပြင်းစေပစ္စုပန်ကာလ ကာလရဲ့သဘောကဒီကနာကိုသူဘာလို့တက်လဲဇာတတ်တယ်ဝါတတ်တယ်ဒါလို့မှတ်ရမနော်အဲ့တော့ကိုကသူ့လက်ထဲရောက်နေတော့သိပါမယ်ဒါကြောင့်မလို့ဘုန်းကြီးတို့အင်ဂုတ္တရနိဗ္ဗာန်သရုတ်ကနိဗ္ဗာန်ပါလို့တော့ဇာနုသောနိတုတ်တဲ့ဘုန်းကြီးဟောကြားပြပါတယ်ပြုံးတင်နေလားဒီလောကဒါဟောကြားပြပါပြီဟုတ်လားအဲ့ဒီတည်းမှာသူဆိုဇာနုသောနိပုံနာကဘုရားကိုဆောက်အရှင်းမြတ်တတဝါတွေပြည့်တဲ့အခါမှာဗျာ တရားမှာတတ်တော်တယ်အလွန်ကြောက်တာပဲဗျာအလွန်ကြောက်တာပဲဗျာဟာတေတော့မဲဆိုရင်ဟိုအော်ဘီအော်မဲ့ရွက်ပြီးတော့မှတေကြတာတွေလည်းများတယ်ဗျာတေရတာကိုမကြောက်တဲ့ပုဂ္ဂိုလ်လောကမှာတယောက်မှမရှိကြဘူးဗျာပြောပြလို့ဟောတေရမှာမကြောက်ဘူးလားကြောက်တာလေကြောက်တာတေရမှာအလွန်မနဲ့ကြောက်ကြတယ်ဟုတ်ကဲ့ဗျာနော်အဲ့တော့ဇာနုသောတိကဘုရားကိုဆောက်ရှင်ဗျာ လောကမှာရှိတဲ့တတ္တဝါတွေအသေးမှကြောက်ကြတာကြည့်ပဲခင်ဗျာ။ဇာနုသောတိဖျားပြန်ပြောတယ်။မိတ္တလူမပြောနဲ့တဲ့။လောကမှာတဲ့တရားမှကြောက်တဲ့ပုဂ္ဂိုလ်ရှိတယ်လို့မကြောက်တဲ့ပုဂ္ဂိုလ်လည်းရှိတယ်ကွာ။ဟုတ်။တရားမှကြောက်တဲ့ပုဂ္ဂိုလ်ရှိတယ်လို့ဖျားပြောလိုက်တာဗန္ဓမျိုးတို့။ဇာနုသောတိမှတ်ထားတာကဖျားပြောလိုက်တာကအတပိတော့ကသိတာကတမျိုးနဲ့ပဲသိတယ်ဗျာ။ အခုအရှင်မြတ်ကကြောက်သူမကြောက်သူနှစ်မျိုးပြောလိုက်တော့တပည့်တော်ဉာဏ်ထဲမှာမရှင်းတော့ဘူးဗျာအဲ့တော့ဘယ်လိုပုဂ္ဂိုလ်ဒီကြောက်ပြီးသိဘယ်လိုပုဂ္ဂိုလ်ဒီမကြောက်မလန့်မနဲ့သိရတယ်ဆိုတာကိုအရှင်မြတ်မဟာကရုဏာမဟာမေတ္တာရှိသားစွာဖြင့်ဟောကြားတော်မူအောင်ဗျာလို့ဖះကိုလျှောက်ထားလို့မြတ်စွာဘုရားကကြောက်သိမကြောက်သိနှစ်မျိုးကိုဟောပြီးတယ်မှတ်ပါဒါနဲ့သိခြင်းတရားနဲ့ပတ်သက်
ပါရှိတော့ပါလေခန္ဓာရှိရင်မသိဘဲနေမှာလားသိမှာလားသိမှာဒါကြောင့်ဒီခန္ဓာရှိသူတိုင်းနဲ့သက်ဆိုင်သောသိခြင်းတရားကမှန်ရှင်းလားကောင်းပြီအဲ့တော့အေးမင်းပြောတယ်ကွာလောကမှာကလည်းပဲကြောက်ပြီးတည်တာနဲ့မကြောက်ဘဲနဲ့တည်တာငါမျိုးပြောတယ်ရှင်မင်းပြောတယ်ကွာလောကရှိတဲ့တတ္တဝါတွေများသောအပြင်ကြောက်ပြီးတည်တာများတယ်ကွာဘယ်လိုတည်တာများ အဲ့ဒီအပြင်ဘယ်လောက်ထိကြောက်တည်တည်တာများလဲလို့မေးရင်လူတသိသိလို့သူကတိတယောက်မရောက်ပြုံးတည်တဲ့ပုံတယောက်ရောက်ခဲ့ရမှာကွာမဲ့တည်တာကများတယ်ဘာတည်တာများမဲ့တယ်ဆိုကြတဲ့ကွာရောကလူရမကြောက်ပဲတူလားကြောက်တည်လို့လားဒါပြန်ကြောက်တည်တဲ့ပုံကမဲ့တည်မကြောက်မဲ့တည်တဲ့ပုံကအဲ့တော့ကွာတဲ့ကြောက်ပြီးတော့မှမဲ့ရွဲ့တည်တဲ့ပုံကွာများတယ်မကြောက်မလဲပဲနဲ့ပြုံးပြုံးနဲ့တရားတဲ့ပုံက နဲတယ်ဒါကြောင့်မလို့ပြုံးတည်နေလားဤလောကပြောပါတယ်တော့ဒါကြောင့်သုံးဆက်တဲ့ပုံလောကမှာပြုံးပြုံးနေနေပြည်နေတဲ့ပုဂ္ဂိုလ်ကအလုံးမတန်မှာနဲတယ်ရှားပါတယ်မဲ့ရွဲ့တည်တဲ့ပုဂ္ဂိုလ်ကအများအဲ့တော့ကွာညားရာကိုဥစားပေးတဲ့အနေနဲ့ငါမင်းကိုဘယ်လိုပုဂ္ဂိုလ်ကြောက်တည်ရတဲ့ဆောင်မှာရင်ပြောမယ်ကြောက်တည်ရတဲ့ပုဂ္ဂိုလ်ကလည်းလေးမျိုးရှိတယ် ဟိ တော့ကနိဗ္ဗာန်အကုန်ထုတ်ပါလိမ့်တော့ဆိုတာလေးမျိုးပေါ့ကြောက်တရားတဲ့ပုဂ္ဂိုလ်ကလည်းမနေမျိုးတဲ့လေဟဲ့အဲ့ဒီလေးမျိုးကဘာလဲဆိုတော့ဇမတ်နော်တာသမီးနဲ့ပြည့်စုံဥစ္စာငါးပြာအာယုကာမဂုဏ်ဖြင်းဖြင်းဆွဲလန်းနေပေတဲ့ပုဂ္ဂိုလ်ကြီးကြောက်တရားမှာတာရဲ့တပြည့်စုပိုင်းနဲ့အချိန်ကုန်နေတဲ့ပုဂ္ဂိုလ်ကြီးပြောနေလားငါးပြာအာယုကာမဂုဏ်မှာတာရပြောပါနှစ်တက်နေတဲ့ပ
ောက်တယ်သုံးအာကုသို့တိတ်များနေတဲ့ပုဂ္ဂိုလ်တည်ရင်ဘယ်လိုတည်ရမလဲလေကိုခန္ဓာပရိစ္ဆေသမုပ္ပါကိုနားမလဲတဲ့ပုဂ္ဂိုလ်အကြောင်းကျိုးဆင်ခြင်ဝေဖန်မှုမရှိတဲ့ပုဂ္ဂိုလ်ဒီတည်ရင်ဘယ်လိုတည်ရမလဲကြောက်တယ်ဘယ်လိုမျိုးတော့ဒါတွေယောဂရုနေ့တိုင်းခန္ဓာဉာဏ်ရောက်ပရိစ္ဆေသမုပ္ပါတရားတွေသင်ပေးနေတာဒီဘာအတွက်လို့မေးရင်ပြုံးတယ်လေသိစေခြင်းတော့ရှင်းမလားကြောက်တယ်ဒုက္ခမှကင်းဝေးစေခြင်းတော့လို့မှတ်သားပါရှင်းရောရှင်းလားဘုရားဒီကုညာပြောနေတဲ့ညာတိုင်းညာတိုင်းပြောနေတာဒီအကာအဖြစ်လေးကိုဘေးပယ်တော့အနှစ်အသားပါပါတယ်ဒီအဓိကထားပြီးကျေစုတ်တ်နေတယ်လို့မှတ်ရမယ်နော်ရတဲ့နိုင်ကြီးလေးအတွင်းထဲမှာအချင်းကိုတိုးချင်းလို့မိအောင်ဟောနေရပါတယ်အဲ့တော့ကြောက်တဲ့တရားတဲ့ပုဂ္ဂိုလ်ဘယ်နှမျိုးပါလဲကောင်းပြီခဏလေးတမျိုးရရင်တမျိုးပဲဟောမယ်မနေ့ပြန်ကြတော့မှဆက်ဟောပြမယ်နော်ကောင်းပြီဒါပြလို့ရှိရင်ဒီတရားတွေကတက်ပြီးတော့မှနာဖို့တင့်တဲ့တရားတွေဖြစ်နေတော့ကောင်းပြီအဲ့တော့ကိုနေတော့ကလည်းပဲဒီသားဒီသမီးနဲ့ကိုတူတူနေလာတာမှန်လားတူတူနေလာတာဆိုတော့အာခန္ဓာငါးပါးယုံနာနှစ်ပါးဖြစ်ပြတရားကိုမမြင်ဘူးလေငါသားငါသမီးငါဆွေငါမျိုးငါတစ်စီငါဥစ္စာငါဆွဲဆွဲလာတာဆွဲပြီးတော့နေတဲ့အခါကတော့ငါနေတော့ကတော့ဖင်မဲ့ဆွဲလမ်းပြီးနေရင်သေရင်တော့မခင်မဲ့နေမှလားခင်မှာလားခင်မှာနော်နေတော့ကဒီပစ္စည်းဒီဥစ္စာဒီရွှေဒီငွေဒီအာယုံငါးပါးဒီသားဒီသမီးတွေနဲ့အတူတူနေလိုက်တော့ခင်မင်ဆွဲလန်းနေတော့သေကံကြီးကြတော့ဒီသားသမီးကိုခွဲနိုင်မလားဟဲ့ဘာဖြစ်လို့မခွဲနိုင်တာလဲခင်နာတူတော့တဏှာခင်နာတူတော့တဏှာကပေါ်ရင်ပမာပေါ်လာတယ်အဲ့တော့မနှောမှပေါ်လာလို့ကံတဲ့လောဘကံဘာကံလဲဟဲ့လောဘကံနော်ကောင်းပြီလောဘကံဝင်နေပေါ်လာအဲ့ကြတော့မိမာတွေတေကံနေပြီလူကြီးတို့မာတွေတေကံနေပြီဆိုတော့သားသမီးတွေအဝေးမှာဝန်ထမ်းဘဝနဲ့ရောက်ရောက်ပညာရေးနဲ့ပဲရောက်ရောက်အကြောင်းမျိုးမျိုးလူမှုရေးကိစ္စနဲ့ပဲရောက်ရောက်ရောက်နေတဲ့ဆိုရင်ဘယ်မှာတာဝန်ကျနေတဲ့သားလေးခေါ်ပေးပါဦးတေကံနေမမှားဘူးလားမှားလားမှားပြီဘယ်မှာတာဝန်ကျနေတဲ့သမီးလေးခေါ်ပေးပါဦးသားမရောက်သေးဘူးလားသမီးမရောက်သေးဘူးလားတွတ်တော့နဲ့မမှောက်လားမှားနေလားဘာဖြစ်လို့ဒီလောက်မှားနေလဲဘယ်အချိန်တော့ပေကန်ဒီပေကန်ဒီနေပြီကြမှားနေပြီဘာလို့လဲရိခာစုဘာလို့လဲဘာဖြစ်လို့များဒီလောက်ဒီရိခာစုတာအပယ်သွားမလို့ဘယ်သွားမလို့
被多阿弥陀佛看守。当然呢，看那关随便几个被他收了，我打的那五百种药来药，八种药来，都药来的些嘛，几个被他收，也是一几个收。刚刚我们讲了，我打的，哪几个来收？刚刚我们讲了，我打的，那刚几个来收的，哪没有了？后来呀，几个来收的，是哪种？比比比，那么漂亮了，呜啦啦啦啦啦，行了。这个叫做瓦拉比的，过几个来抽比，叫人家了妈，而且人家定一，没得礼物喏，没得礼物，修晒的心里边，没得礼物，叫人定了，而且的妈里面一两米呀，只有抽的，过几抽的，把几抽的嘞？就是几的抽的，那时候没那么贵，几的修谁谁谁家里的家里的。哎，就是我打的那哪里，哪里呢？哪里个就是，我看哎呀，我妈，我老婆来今天把妈妈叫来来吃点什么？哪里？他说，没，他没哪里的没，他压低点打的呀，奶奶呀，要来呀，给给的呢，我不老在乎，我没在乎，还只有个那个爸爸来讲了，哎呀，妈的，没。被打他一个面，他没来吧？有些，好吧，打他没来那个，那怎样来着？下来的，哦，打你了，他没来了，拉满地了，那个人干，干完了完了，那个人生，你哪里有生气？大爷，你爸爸妈妈也老不大爷。阿爸爸妈妈咪呀的爸爸大爷都是骗来的。阿爹又骗出来的。他妈妈咪呀的我讲。妈咪呀的大爷给你我妈妈干的阿姨。大爷给你的不切。第一单的妈妈的妈妈也得老爸的不切。他们他们看见老爸干的。把这个将军来了大的咪。但是你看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 这些来呢大力我的车不一样了哦快要了妈妈了我快要了快要了这些大一个这些看到那个这些他们一个那个这些看到那个下达不得了一些欧萨阿姨干不够那个这些看到那个都是来你来的是不是干干嘛那么干干都是来你来的这个你嘛多少年了还是来你来的干嘛我们拿那个手啊拿着啊手了他跟他回来手要别手手段了老爸手手段了都看路的多少呀慢慢都是干的嘛的他那里不老路路地那里不老手的手机他们他里不老挂的挂的这个你看不路单他给他过他干那个地呢他地压也能多也多也能他有没有有路单呢他的你呢你的呢这下个安利你了，但那阿爷呢？大爷怎么爷呢？被阿爷个不顾大别了，咱们人们呢嘛搞么些皮下了，好不好呢？把大爷呢？大爷怎么爷？被阿爷个不顾大别了，哎着，你看你家哪里的开的了？老板家包哪里的？嗯，大怎么爷不是有啥个？得切。มาควายไหนมาควายเนี่ยพี่ดูเด่นล้อบ้างอ่ะแต่เช่เขาเรียนล้อบ้างอ่ะแกนล้อบ้างอ่ะตายิ่งตมีสุยิ่งมีเยอะเด็ดอ่ะกามานะเมย์แกนกามานะเมย์แกนเอ๊ะลาเราไหมไอ้ยันมันนั่นนั่นนั่นโซเล่โซเล่โซพาสิพาโซโซเล่ล้อบ้างโซโซเล่ล้อบ้างโซเล่โซเล่โซด้วยลาบีกตีนเมย์พานเมย์เด้กตียาวยามเนี่ยพี่ยามเนี่ยขันดาเอาไปเลยเนา
要不然皮炎们你要看那把文字切你的后那么就明白了就明白了可是就明白了老板那的北大街马队要大地他们好像怎么能够专门两个人念呢到时候不再看哈来人到时候自己老板那的北大街马队要大地哪里非常过瘾拆完你的多少你的啊臭病人臭知道吗阿宝老师的不算嘛的他们那么没人一点的都没出来的那这对那先别说路也杀到你啊的不坏的这样我的下关系的你啊的哎呦人家嘛都贵的嘛杀到路也你啊的不坏的拉巴拉巴的雷亚可能的不得了都破烂过的呀你都看地水地位地欧地诶地带地家地公地的人地呢你拉比的嘛地家你家了北大那么一天了北大撇下了没死了撇起来了国金山撇起撇起来了那么你妈的压我们了这就是要讲了如地压你也没人地压了不得去打架哎呀你乐了的不过俺那么的瞎吗瞎俺那瞎了呀不在了哎你们干干嘛的没这里你们后来的干的这些公里啊聪明人说比如嘛他要慢慢到我慢慢不管你呢俺那么的那边比如你家哎那里有名了去什么了那么去什么了要了没要了没要了但现在是北马要的了没得见就对了为那个八月大地都干月大地八月大地都八干月大地都老八干哎老八干的北马去你的了没得见就去你了没得见就去你了干嘛北京这个马的离过要不你没得见说到北国都都会你都看听来的说两个来的那里嘛对看你干的过病老板干你那里被打不完了多少人了哎呦没得见这个提干啊就定了不修了去你了哎呦没得见就定去你了没了五八对吧对吧对吧这次都是对的五八是该要钱的五八是来的该要钱该要钱了来把它等下来没得给嘛就点去钱就点去钱这里怎么怎么怎么的你看看多把感觉啊为什么觉得了没得给就骗了了没得给就骗了呀是不是没得给就骗了比如你看看你了嘛那非得知道妈妈啦是吧他跟他他跟他阿姨告诉他们丢了丢你了该要该要干嘛呢不把要要没不话不就对你了啦把地就对你了呀后面啦干业大地干的阿姨过来的啦不把要要没你要不就对你了啦把地是不啦是把东西的呀没得人了呀是不啦不把把地哎呦哦哎你们啊屁呀了嘛吧啦屁呀啦啦不话屁呀啦啦放来生五八八地不哇见不没看没得见救命的呀五八八地不哇你看看的呀北东沙地哪里的北京马路沙地是那个我也沙地北站沙地沙地是七沙地是八里嘞对呀沙地是那个八里站的给你的去澳门的呢不在哪大家们都五八的三三的三的就是三的往下一点了宝贝啊五八的三的哇这边的三的哇三的根据的三的哇会啦不管我的三的哇没有没有宝贝啊会啦喏诶大家们都哎呦三的嘛能不能来该高明他们也这个你的嘛哎不在那么近年的了脾气们啊都过来年的你喏
มรณะตนะซ้อซ้อล่ะตู่ซ้อล่ะหูเปียตู่โกไรกูรู้มามากูไรซ้อเนี่ยฉันน่ะกูก็ซ้อล่ะหูเปียไอ้นี่จ้ะเราบ่ผิดล่ะไปดาพี่ก็ไม่ซ้อหูคิดๆหมดเลยไม่ผิดจริงหรอกคนอาเนี่ยแหละอจิยุทธกะเลยช่อตะแซกะลีก็ฮ่าอาลีก็หลุดชาลีก็ติเล่ติเล่เนี่ยบ่าโดเปียวบ่าได้เปียว ตายเอ๋มิมิเกว่าอ๋อตะมีเอ๋มิมิเกว่าอ๋อมิมิไม่ตั้วจิมูมิมิไม่เพียจิมูนี่เอ๋ผู้เกว่าอ๋อผู้ไม่ได้จิมูผู้เพียจิมูนี่เอ๋จ้าสักกันตั้วไปตาแล้วตั้วไปนี่จ้าไปตาแล้วบ่จ้าสิล่ะโตมาตา เมียเยจาบิเปิดลูกก็สิทธิ์ตาฉเปิดตาบวาอะยะตะมาเมียเยจาบิเปิดตาดิญินมุได้มะล่ะจาเว้ยกั้นกัมมันนะเมยกรณีนิเมยบาเนี่ยมาဖြတ်ดิฉะยะของมันเนี่ยดีโลกกว่าเปิดตาบုံญินพี่တော့มาเตียมาไม่จောက်เว้ยติมาล่ะจောက်ติมาล่ะกานุตอนนี้ ไอ้ลูกกังกามันนั่นแหละกระดิ่นนี่แหละต้องๆญินพี่တော့มาป่ะมาเตะกันมากว่าคนน่ะมาโลภกังเยဖြစ်ไปกว่าจูติญဖြစ်နေတာမဟုတ်လို့โลภกังจောက်မလို့ပိတ်တာအရေးခင်တာမဟုတ်လောဘကံကအကြောင်းပိတ်တာအရေးခင်တာကအကျိုးလောဘကံကပိတ်တာအရေးခင်တာကဒါဆိုဒီလောဘကံကလည်းအလိုလိုပိတ်တာလားသာသမီအာယုံကြောင့်လားဟုတ်သာသမီနဲ့ပြည့်စုံတာငါးပြည့်အာယုံကာမဂုဏ်က อาจารย์โลภกังกาอาจารย์ตะบันโลภกังกาอาจารย์ปิฏฐกังกาอาจารย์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 ดีอาจารย์ดีอาจารย์ดีอาจารย์ดีถ้าจังฉิตตาอีขันธ์นั้นเนี่ยวิปัตตนาเตยอ่ะก็ปฏิสัตตมุปปาโกผัดตากว่าใช่มั้ยล่ะเตยนานี่ดีไม่ซุรี่มะล่ะอ๋อลูกขันธ์บ่บ่าอย่างอ๋อลูกไข่นะ เลิกเต็มไม่เลิกท้ายเลิกท้ายไม่เลิกท้ายชินว่าชินล่ะเนี่ยไม่ได้อุปัตตนาอะดิบาเลิกมาแล้วกว่าเลยโจนน่ะก็อะญาจีเนี่ยวิปัตตนาเนี่ยตัวอเนอดิบะยะตะนี่ตู่ติโลล่ะไม่ติโลล่ะอัลลมะดันจောက်เสียก้าวเลยมาทําอ่ะแต่ฐานะแล้วเลิกมาติละแล้วสัตติบาตําทาแล้วกว่าตดต่อขันธ์ญาณยกวิปัตตนาอลุกก็ไม่เมลเลยเอาเว้นเนี่ยเสร็จเลยไปแล้วชูซาบาโหลเลซาสว่าไต่ตรงมาเลยชินว่าชินล่ะ ว่าจ้ะพี่น้องถ้าเป็นมาเตเกจุติพี่แล้วมาเนียนได้ยาได้บวชกูบาบวชได้แหละอุปาทิบวชไอ้อุปาทิบวชเนี่ยจุติเนียนน่ะบ่รู้จักเนาะกั่นจ้ารู้จักเนาะดีกันไปก็ปอล่ะแหละตาเยตะมีเยสีวาเยนี่เฉิงกงแก่เลยเห็นล่ะตาตะมีเนี่ยปิสุตะ 90 อโจตะกะเตกานี่ผิดบ่ล่ะเนี่ยโลภะกาอาจารย์โลภะกังกาอาจารย์อุปปัตติจุติเนียนเนี่ยล่ะกาอโจตะกะเนี่ยที่จุติเนียนเนี่ยล่ะอุปปัตติกาอาจารย์เสียแม่สารีกาอโจกะอาจารย์อโจอาจารย์อโจอาจารย์อโจอาจารย์ดีอโจดีปริศนามะกินนี่ขึ้นเนี่ยเปล่าซะโดดะกาดิชื่อไหนมามะล่ะใต้จောက်เสียไม่ก้าวหน้าก้าวหน้า ถ้าจังมะนี่ตรงนั้นน่ะยกดูอเวสสารน่ะตะตันตาลงอฉิงกงแก่ลูกอเวสสารเป็นหน้ามาบาลุจักราโดวาหิญญะกันลุกได้นี่อฉิงกงแก่ลูกบาลุจักราแลวาหิญญะบวชได้บวชได้มาตายาเน็ดแต่ซั่วลั่นนี่ลูกตนาเนี่ยอุบะระมาบาลุจักราโดหาดิกามะบวชจ่าดอบาลุจักราบาลุจักราฮะโหนอกก็ยกดูบาลุจักราโด นอกจากนี้บาลุหะนะหะจังหะนะสิกุมะลุเนมาบ่หึตุจะละบาลุหะนะจังสิหลุได้หะดิหลุเตยดาสิบ่เอาไม่ได้หลุได้กันโอ้จิซวยไปเตยได้ลูกนี้นะจะว่าปุถุกันซวยเตยတော့ตุปฏิสาติอาปุถุกันตายตะมีสิว่าซวยเตยတော့ทุกขติสาติตะตะตะบ่เหมือนขันธ์บ่ญาณยาอุมะเตยได้ไม่ใช่ล่ะ ขันธ์ก็ชื่อเป็ดชื่อได้ญาณก็เฮ้ชื่อเป็ดก็บาเดสา
Tidak nyangka. Cepat mana kalau tak ayuh kami yang suang nyuan, tak kita mesti suka nyukin lepas lau mula. Kalau tidak macam ada doa, tuh ada maha, ngasuh tepi, kena bawa bayang tu, kena cepat baca sah. Tidak nyangka. Tidak nyangka kata sah mana lo, lepas doa maha lagu yang mula. Tiada yang kiri dah kata baca sah. Semua dia tu ya, cuya ni yang tanya. Tisa benda macam ni. Kalau tisa ni, tami tiada pokok muda. Tisa tiada pokok apa? Apa yang tanda lemala? Apa yang tanda kan lemala? Kalau apa yang tanda kan lutut dia pokok dia tuai hati apa? Bahaya ada. Jadi hati sudah cepuk. Hati sudah apa? Tanya kamu, keling keling ini macam apa lah? Ima, mami tanda susu bau sini. Hei keling. Kau mana dengan hati ada? Nenek, nenek cuan lu ya, ngaji cuma tahu. Ha, ha lah, balu balu. Ha, ha lah, balu balu. Bukan ni lah. Aku lihat ni mah. Ha, ha lah kan. Belu pukul itu ya. Ha, ha lah, lumba itu. Cuan saya pukul. Bagaimana cuan dah le? Apa yang dah raga cuan dah? Belu pukul mana cuan dah le? Kain dah bawa niaya alul lobi cuan dah. Tapi ini, tidak, ngali aku jadi. Cepatnya, mac kaki tiada pukul tu ya. Ha, ha lah. Daya demi siwa ini, cengkung itu mah, jauh-jauh bawa mama caca ni, ni dah buku tuan suyen, haya malah, way lah ya malah. Kau jauh biru tuan dok, ha haya malah, way malah ya malah. Ame pahalah, tu yang mui, ha lah ya malah, way lah ya malah. Ha lah paman ya, jauh biru tuan ada, tak kau bangun di dia. Tanya demi siwa ini, cengkoi no, apa dia dah warna lagi? Mana lah? Ah, tujuan aku cipta mereka di sini no, ha ha, sih mula. Saya jumpa lewe, saya hari ya tu lusa ni ada, ha ha lah, sih mula. Bulu dia juga tu soi no, tidak ya mak. Sih mula sih mula, terbawa saya na, tapi waya aje ye, adibe, ha ha aje ye, adibe. Bila mana ni aku bama nama lewe ni, ha aku cium lagi. Tapi yogi tu bagai, yogi tu cinta dah, halu paman lah, lalu paman lah. Halu paman lah, lalu paman lah. Ada yang si jauh, no? Yang tak bilai, no? Ha mai, la mai, la, no? Yang si jauh, nak kulum mana? Halu payen tuai, lalu pada dor. Nak kulum pada ni mana tu? Tu cuma luni ni ada, ha, la bahasa, ha, la bahasa, dah ni dah. Ni aku ni nak dia tu, ni ni ada. Macam mana sih lah? Tua mana dah dah aku lepas kat tahun lalu, tadi kita nama itu cipta nyomnya ni ada, baik kau tu lah mas, saya punya kau lihat. Alu ni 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 ada macam mana sih lah? Aku ni ni ada soal lagi ni, ni amat kau tu macam ni jangan lupa. Pada kat asal cakap apa yang bang tu ni ada ni, dah ada macam mana sih lah? Jadi sih lebih seru lagi sahaja. Tadang halu kado tuai, lalu kado lo. Bagaikan lemah lelu miro, wetong maman dong. Bagaikan lemah le. Kalau lecik dia kah bade sale, tidak nyangka. Tiada ramah tidak awal dah. Bukan lu jenis tenang. Soalan yang ubara, laum lah. Bagaikan lo dah le, kiri dah wakal lo, kiri dah wakal lo maro. Kamu awal laum lah. Hak kamu awal lebih dulu lah. Kira dah wak kama wak mal lupa wibaga wak leka wak laba umla, ha wibaga leka dah mula gula, saya jang wak tunggu leka wak berada le, tengok tali yang sepati tiga lagi, siang siang lah, ngaku orang ni wak tunggu kan luka dulu, menu gula wak tunggu leka lusi jenuh, tikan nanya perasa tunggu baku ngaku orang, hoke pada kuat, siang siang lah, tunggu baca ya lah, tapi tiang ni pun dah nunggu sini lah, betul ya leca dong, kalah ya le. Betul ya lecak doh. Ada doa, jom-jom lihat, begini sih. Kena bawa bayang. Kena ni kaya demi siwa ini, kalah ya sabab apa? Tiada doa bi, so ye. Jom-jom lihat dia malam, meh dia malam. Jauh itu, meh dia jenala, jom dia jenala, jom dia jenapa pia? Mama suruh kupi dia. Jauh itu belum dia jenado. Jom dia jen, kena bawa bayang doa meh. Eh, lu lagi kanda cipta bahasa. Eh, tidak nyangka.
哎，对多的，这里到我干嘛我顶个？哎，怎么的呀？对，出现你啊，对呀个？这啥么的出来？哎，这啥理解？啥子了？出现没？改有没有几年？对呢啊？就咱们阿叔家把手了，再就一年，那一西瓜米多少欧数呀？